ܐܢܐ ܡܕܪܫܢܐ ܡܠܟܘ ܢܓܝܒ، ܣܕܪܐ 11 ܝܘܠܦܢܝܐ. ܡܛܠ موضوع 6(1)، ܦܣܘܩܐ ܫܬܝܬܝܐ، ܢܩܝܦܘܬܐ ܘܫܫܠܝܬܐ، 6(1)، ܡܥܒܪܐ ܠܢܩܝܦܘܬܐ، ܦܐܬܐ 326. ܫܩܠ ܗܘܐ ܠܢ ܢܩܝܦܘܬܐ ܝܠܗ ܟܢܘܫܬܐ ܙܕܝܪܬܐ ܡܢ ܡܢܝܢ̈ܐ. ܫܩܠ ܗܘܐ ܠܢ ܣܟ̈ܐ، ܐܢܐ ܡܢܝܢ̈ܐ ܝܡܪܚ ܠܗ ܣܟ̈ܐ. ܫܩܠ ܗܘܐ ܠܢ، ܡܛܐ ܗܘܐ ܠܢ ܛܘܦܣܐ ܕ4، ܐܡܝܪܗ ܢܦܝܠ ܠܗ ܓܘܬܐ ܠܐܪܥܐ ܘܟܕ ܠܪܡ ܠܗ ܪܡܘܬܐ 155 ܣܢܬܝܡܬܪ̈ܐ، ܛܘܦܣܐ ܕ4، ܦܐܬܐ 328. ܦܐܬܐ 328. ܢܦܝܠ ܠܗ ܠܐܪܥܐ ܪܡܘܬܐ، ܝܥܢܝ ܡܪܘܦܐ ܠܢ ܓܘܬܐ ܠܥܠ ܐܪܥܐ، ܪܡ ܠܗ ܪܡܘܬܐ 155. ܟܐ ܪܚܫ ܠܗ ܢܦܝܠ ܠܗ ܪܒܐ ܓܗ̈ܐ، ܓܘ ܟܠ ܪܝܡܬܐ ܝܗܘܐ 60%، ܝܥܢܝ ܓܗܐ ܬܪܝ ܟܡܐ ܗܘܐ؟ 60% ܒܫܟܘܦܢܬܐ ܡܢ ܓܗܐ ܩܕܡܝܬܐ. ܟܡܐ ܒܬ ܗܘܝܐ ܪܡܘܬܐ ܓܘ ܢܦܠܬܐ ܬܫܥܝܬܐ، ܝܥܢܝ ܚܕ، ܬܪܝ، ܓܘ ܓܗܐ ܬܫܥܝܬܐ ܟܡܐ ܒܬ ܗܘܝܐ ܪܡܘܬܐ ܕܝܗ؟ ܐܝܬܠܢ ܝܥܢܝ ܣܟܐ ܩܕܡܝܐ ܝܠܗ 155. ܐܝ ܬܪܝ ܟܡܐ ܒܬ ܗܘܝܐ؟ ܗܠ 100، ܓܗܐ ܕ9. ܐܬܚ ܩܢܘܢ ܕܐܡܪܢ ܡܘ ܝܠܗ؟ A1 ܡܬܚ ܠܗ، AN ܫܘܐ A1 ܒܘܬ R ܐܣܐ N ܒܨܪ 1. ܡܘ ܦܝܫܐ ܠܢ ܐܝܐ؟ AN ܫܘܐ، A9 ܫܘܐ 155، R 0.6، ܓܘ 100 ܐܣ 9 ܒܨܪ 1. ܟܡܐ ܦܝܫܐ ܠܢ A9؟ A9 ܦܠܛܐ ܩܘܪܒܐ 2.6 ܣܢܬܝܡܬܪ. ܐܝ ܫܘܐ، A9 155 ܒܘܬ 0.6 ܐܣ 9 ܒܨܪ 1. ܓܘ ܛܘܦܣܐ ܕ5، ܦܐܬܐ 328. ܘܡܐ ܡܬܠܬܐ ܣܡܦܠ ܝܠܗ ܕܦܐܬܐ ܠܩܢܛ ܥܠ ܡܬܠܬܐ ܫܘܝܐ ܕܐܠܥܐ. ܘܫܒܬܐ ܓܘ ܡܬܠܬܐ ܫܘܝܐ ܥܠ ܡܨܥܬ ܡܬܠܬܐ ܩܕ ܡܐ ܟܢ ܬܢܝܬܐ ܥܠ ܟܠ ܡܬܠܬܐ ܕܩܢܛ ܐܠܗ ܟܡܐ ܒܬ ܗܘܐ ܡܢܝܢܐ ܡܬܠܬܐ ܓܘ ܡܫܩܠܐ ܚܡܝܫܝܐ. ܝܥܢܝ ܐܝܬܠܢ ܡܬܠܬܐ ܓܘ ܓܗܐ ܩܕܡܝܬܐ، ܓܘ ܓܗܐ ܬܪܝ ܦܝܫ ܬܠܬܐ ܓܗ̈ܐ، ܓܘ ܓܗܐ ܐܚܪܬܐ ܦܝܫܐ ܒܘܫ ܪܒܐ ܡܢ ܬܠܬܐ ܓܗ̈ܐ. ܘܡܐ ܟܡܐ ܒܬ ܗܘܝܐ ܓܗܐ ܕܚܡܝܫܐ؟ ܬܠܬܐ. ܟܡܐ ܒܬ ܗܘܝܐ ܓܘ ܓܗܐ ܕܚܡܝܫܝܬܐ؟ ܝܠܗ ܡܬܠܬܐ. ܐܬܚ ܐܡܪܢ ܡܘ ܝܠܗ N، ܩܢܘܢ ܕܝܢ ܡܘ ܝܠܗ؟ A1 ܝܠܗ 1. N ܕܝܢ، R ܕܝܢ ܟܡܐ ܝܠܗ؟ ܬܠܬܐ، ܬܠܬܐ ܡܫܚܠܘܦܐ، ܝܥܢܝ R ܝܠܗ ܬܠܬܐ ܐܣܐ ܕN ܒܨܪ 1، ܝܥܢܝ A5 ܫܘܐ A1 ܐܣܐ ܕRN ܒܨܪ 1. AN ܫܘܐ A1، 1، R ܬܠܬܐ، N ܕܝܢ ܟܡܐ ܝܠܗ؟ 5، 5 ܒܨܪ 1. إذن A5 ܫܘܐ ܬܠܬܐ ܐܣ 4، A5 ܫܘܐ 81. ܝܥܢܝ ܓܗܐ ܕܚܡܫܐ ܟܡܐ ܦܝܫܝ، ܟܡܐ ܡܬܠܬ̈ܐ؟ ܦܝܫܝ 81 ܡܬܠܬ̈ܐ، ܝܥܢܝ ܡܢ ܚܕ، ܬܠܬܐ، ܬܫܥܐ، ܝܥܢܝ ܚܕ ܡܬܠܬܐ ܦܝܫܐ ܬܠܬܐ ܡܬܠܬ̈ܐ، ܬܫܥܐ ܡܬܠܬ̈ܐ. ܓܗܐ ܚܡܝܫܝܬܐ ܟܡܐ ܒܬ ܗܘܐ؟ 81. ܐܝܬܠܢ ܡܢ ܕܘܪܫܐ سؤال 11. ܗܘܠܗ ܝܠܢ 6، 9، 12، 15، 19. سؤال 12، 1 ܥܠ 2، 2 ܥܠ 3، 3 ܥܠ 4، 4 ܥܠ 5. سؤال 13، 25، 15، 5، ܓܠܘܙܐ 5، ܓܠܘܙܐ 15. ܐܬܚ ܡܢ ܕܐܟܝ ܫܪܚ ܠܗ، ܦܘܪܫܢܐ ܒܝܢܬܝܗܝ ܟܡܐ ܝܠܗ؟ ܬܠܬܐ، ܬܪܝܢܐ ܒܣ ܩܕܡܝܐ. ܬܠܬܐ، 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 ܬܠܬܐ. ܐܝܬܠܢ ܡܘ ܒܬ ܐܡܪܚ ܠܗ؟ ܐܬܚ ܐܝ ܬܪܝ، ܐܝ ܐܝܟ ܫܩܝܠܐ ܐܡܪܢ ܡܘ ܝܠܗ؟ N، ܐܝ N ܫܘܐ، N ܝܬܪ ܚܕ. N ܚܕ ܚܕ، N ܬܪܝ ܬܪܝ، N ܬܠܬܐ ܬܠܬܐ، N ܐܪܒܥܐ ܐܪܒܥܐ، ܚܡܫܐ ܚܡܫܐ. N ܚܕ ܦܝܫܐ N ܚܕ ܝܬܪ ܚܕ ܬܪܝ، ܬܪܝ ܝܬܪ ܚܕ ܬܠܬܐ، ܬܠܬܐ ܝܬܪ ܚܕ ܐܪܒܥܐ، ܐܪܒܥܐ ܝܬܪ ܚܕ ܚܡܫܐ. ܐܡܪ ܟܬܘܒ ܡܝܕܥܬܐ ܡܘܡܟܢܝܬܐ ܫܘܠܫܐ ܢܘܢܝܐ، ܝܥܢܝ قانون ܕܝܗ. ܐܟܐ ܟܡܐ ܝܠܗ ܦܘܪܫܢܐ ܒܝܢܬܝܗܝ؟ 10، 10، 10، 10. ܟܡܐ ܦܝܫܐ ܠܢ؟ ܝܥܢܝ ܫܩܠܚ ܡܢܝܢܐ ܩܕܡܝܐ ܦܝܫܐ 25، ܡܢܝܢܐ ܬܪܝܢܐ 15، 5، ܓܠܘܙܐ 5، ܓܠܘܙܐ 15. ܗܪ ܗܕܟ، ܡܢܝܢܐ ܩܕܡܝܐ 6، ܡܢܝܢܐ ܬܪܝܢܐ 9، ܡܢܝܢܐ ܬܠܝܬܝܐ 12. ܗܪ ܗܕܟ ܐܝܬ ܗܘܐ ܠܢ سؤال ܢܘܩܙܐ ܕܝܘܩܐ. ܦܐܬܐ 327، ܕܝܗܘܐ 7، 5، 3، 1، ܓܠܘܙܐ 1. ܐܟܐ ܦܘܪܫܢܐ ܟܡܐ ܝܠܗ؟ 4، 4، 4، 3. 2، 2، 2، 2، 2. إذن ܐܝ N ܡܘ ܫܘܐ؟ لازم ܫܩܠܚ N ܚܕ ܦܠܛܐ ܠܢ 7، N ܬܪܝ 5. إذن ܡܘ ܬܡܪܚ؟ 9 ܒܨܪ 2 N. ܝܥܢܝ ܐܟܐ ܫܩܠ ܠܢ N ܚܕ ܦܝܫܐ 1، 9 ܒܨܪ 2 7، N ܬܪܝ ܟܡܐ ܦܠܛܐ ܠܢ؟ ܗܪ ܗܕܟ. ܐܟܐ ܡܘ ܐܝܬܠܢ؟ ܡܘ ܬܡܪܚ؟ إذن ܬܡܪܚ ܐܝ N، ܬܡܪܚ 35 ܒܨܪ ܟܡܐ N؟ 10 N. ܝܥܢܝ ܫܩܠܚ N ܚܕ ܦܠܛܐ ܠܢ 25، N ܬܪܝ 15، N ܬܠܬܐ ܟܡܐ ܦܝܫܐ؟ 35، ܘN 4. ܝܥܢܝ ܐܘܐ ܝܠܗ ܩܢܘܢܐ ܕܝܗ. ܗܪ ܗܕܟ ܐܟܐ ܡܘ ܬܡܪܚ؟ ܐܝ N ܫܘܐ ܟܡܐ ܐܝܬܠܢ؟ 3 ܒܨܪ ܓܠܘܙܐ 3 N. ܝܥܢܝ ܦܝܫܐ ܐܝ N ܫܘܐ 3 ܝܬܪ 3 N. N ܚܕ ܦܝܫܐ 3 ܝܬܪ 3 6، N ܬܪܝ ܦܝܫܐ 3 ܝܬܪ 6 9، ܘN ܬܠܬܐ، 3 ܝܬܪ 9 12، ܘܗܕܟܐ. ܟܡܐ ܦܝܫܐ ܠܢ؟ ܗܕܟܐ ܒܬ ܙܝܕܐ. ܐܝܬܠܢ 6 2. ܫܘܫܠܝܬܐ. ܫܘܫܠܬܐ ܡܠܐ ܬܡܐ ܫܩܠ ܠܢ ܢܩܝܦܘܬܐ ܘܫܘܫܠܝܬܐ. ܢܩܝܦܘܬܐ، ܫܘܫܠܝܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢܐ ܗܕܟܐ ܟܬܒܚ ܠܗ فارزة ܒܝܢܬܝܗܝ. ܐܟܐ ܡܘ ܬܡܪܚ؟ ܝܬܪ ܒܝܢܬܝܗܝ. ܚܕ ܝܬܪ ܬܪܝ ܝܬܪ ܬܠܬܐ ܝܬܪ ܐܪܒܥܐ ܝܬܪ ܚܡܫܐ. ܘܐܦ ܐܢܐ ܝܠܗ ܣܚܐ. ܘܡܘ ܐܡܪܚ ܠܗ؟ ܟܘܢܫܐ ܡܢܬ. ܐܝܬܠܢ ܛܘܦܣܐ ܩܕܡܝܐ، ܘܪܡܙܐ ܕܝܗ ܕܐܟܝ ܝܠܗ؟ ܪܡܙܐ ܕܟܘܢܫܐ ܝܠܗ ܕܐܟܝ summation. ܐܝܬܠܢ ܕܐܟܝ ܛܘܦܣܐ ܩܕܡܝܐ ܓܘ ܟܬܒܐ، ܦܬܐ 333. ܟܬܘ ܟܠ ܫܫܠܬܐ ܡܦܠܚܬܐ ܕܪܡܙܐ ܕܟܢܫܬܐ. ܟܬܘ ܟܠ ܫܫܠܬܐ ܡܦܠܚܬܐ ܕܪܡܙܐ ܕܟܘܢܫܐ. ܐܝܬܠܢ ܐܠܦ، ܬܠܬܐ، ܝܬܪ ܐܫܬܐ، ܝܬܪ ܬܫܥܐ، ܝܬܪ 12، ܝܬܪ 15. ܒܝܬ، ܚܕ ܥܠ ܬܪܝ، ܒܨܪ ܚܕ ܥܠ ܐܪܒܥܐ، ܝܬܪ ܚܕ ܥܠ ܬܡܢܝܐ، ܝܬܪ ܒܨܪ ܚܕ ܥܠ 16، ܝܬܪ ܚܕ ܥܠ 32، ܒܨܪ ܚܕ ܥܠ 64، ܚܕ ܥܠ 64. ܗܘܪܡܢ ܕܐܬܚ، ܟܬܘ ܫܫܠܬܐ ܡܦܠܚܬܐ ܕܪܡܙܐ ܕܟܘܢܫܐ، ܕܐܟܝ ܩܢܘܢܐ ܕܫܩܠܢ ܢܩܝܦܘܬܐ، ܗܘܡܐ ܟܬܘ ܠܗ. ܐܬܚ ܠܐܟܐ ܟܡܐ ܟܡܐ ܝܠܗ زيادة؟ ܬܠܬܐ ܬܠܬܐ. إذن A K ܫܘܐ ܬܠܬܐ K. إذن ܪܡܙܐ ܕܟܘܢܫܐ ܡܘ ܦܝܫܐ؟ ܬܠܬܐ K. ܝܥܢܝ K ܚܕ ܒܬܠܬܐ ܬܠܬܐ، K ܬܪܝ ܐܫܬܐ، K ܬܠܬܐ ܬܫܥܐ، K ܐܪܒܥܐ 12 ܘ15. ܡܢ ܟܡܐ ܟܡܐ ܐܝܬܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. K ܡܢ ܚܕ ܗܠ K ܚܡܫܐ. ܐܟܐ ܐܝܬܠܢ ܬܒܪܐ. ܕܐܟܝ ܝܠܗ زيادة؟ ܠܥܠ ܝܠܗ ܚܕ، ܠܬܚܬ ܬܪܝ، ܬܪܝ ܝܠܗ زيادة، ܝܥܢܝ ܬܪܝ K. ܒܣ ܡܘ ܐܚܪܢܐ ܐܝܬܠܢ؟ ܚܕ ܝܬܪ، ܚܕ ܒܨܪ. ܝܥܢܝ ܐܬ ܟܬܒܚ ܠܗ ملاحظة. ܐܝܡܢ ܕܗܘܝܐ ܝܬܪ ܒܨܪ ܝܬܪ ܒܨܪ، ܡܘܕܝ ܐܡܪܚ؟ ܓܠܘܙܐ ܚܕ ܐܘܣ K ܝܬܪ ܚܕ. ܐܘܐ قانون ܡܙܝܕܚ ܠܗ ܠقانون ܕܝܢ. ܐܝ ܚܕ ملاحظة، ملاحظة ܬܪܝ، ܐܝܡܢ ܕܡܫܪܝܐ ܓܠܘܙܐ ܣܝܘܡܐ، ܓܠܘܙܐ ܣܝܘܡܐ، ܓܠܘܙܐ ܣܝܘܡܐ، ܡܘ ܦܝܫܐ؟ ܓܠܘܙܐ ܚܕ ܐܘܣ K. إذن ܐܟܐ ܡܘ ܐܝܬܠܢ ܕܡܙܝܕܚ؟ ܣܝܘܡܐ ܓܠܘܙܐ. إذن ܡܙܝܕܚ ܓܠܘܙܐ ܚܕ ܐܘܣ K ܝܬܪ ܚܕ. قانون ܕܝܢ ܡܘ ܦܝܫܐ؟ ܪܡܙܐ ܕܟܘܢܫܐ ܓܠܘܙܐ ܚܕ ܐܘܣ K ܝܬܪ ܚܕ، ܬܒܪܐ ܚܕ ܥܠ ܬܪܝ K، K ܡܢ ܚܕ ܐܫܬܐ ܗܠ K ܫܘܐ ܐܫܬܐ. K ܡܢ ܚܕ ܗܠ K ܫܘܐ ܐܫܬܐ. ܐܝܬܠܢ ܛܘܦܣܐ ܬܪܝ، ܦܪܘܫ ܫܫܠܬܐ ܘܚܫܒܢ ܫܘܝܘܬܐ. ܛܘܦܣܐ ܬܪܝ، ܦܬܐ 334. ܦܪܘܫ ܫܫܠܬܐ ܘܚܫܒܢ ܫܘܝܘܬܐ. ܚܫܒܢ ܫܘܝܘܬܐ. ܐܝܬܠܢ ܐܠܦ، ܚܕ ܥܠ ܐܘܣ ܬܪܝ K، K ܫܘܐ ܡܢ ܬܠܬܐ ܗܠ K ܫܘܐ ܐܫܬܐ. ܒܝܬ، 10 ܒܨܪ K ܡܪܒܥܐ، K ܡܢ ܚܕ ܗܠ K ܫܘܐ ܐܪܒܥܐ. ܕܐܟܝ ܦܪܣܚ ܠܗ ܐܝܐ ܟܡܝܘܬܐ؟ بالعكس. ܕܐܟܝ ܕܝܠܢ ܫܫܠܬܐ، ܟܬܒ ܠܢ قانون، ܕܝܠܢ قانون ܟܬܒܚ ܫܫܠܬܐ. ܚܕ ܥܠ ܬܪܝ ܐܘܣ ܬܠܬܐ، ܡܫܪܚ ܡܢ ܬܠܬܐ. ܝܬܪ ܚܕ ܐܘܣ ܬܪܝ ܐܘܣ ܐܪܒܥܐ، ܝܬܪ ܚܕ ܬܪܝ ܐܘܣ ܚܡܫܐ، ܝܬܪ ܚܕ ܬܪܝ ܐܘܣ ܐܫܬܐ. ܟܡܐ ܦܠܛܢ ܟܘܢܫܐ ܗܝ؟ ܦܠܛܐ 15 ܥܠ 64. ܗܪ ܗܕܟ ܐܝܬܠܢ ܐܝܐ ܕܐܟܝ ܡܫܪܚ ܠܗ، 10 ܒܨܪ ܚܕ ܡܪܒܥܬܐ، ܝܬܝܪ 10 ܒܨܪ ܚܕ ܬܪܝ ܡܪܒܥܬܐ، ܝܬܝܪ 10 ܒܨܪ ܬܠܬܐ ܡܪܒܥܬܐ، ܝܬܝܪ 10 ܒܨܪ ܐܪܒܥܐ ܡܪܒܥܬܐ، ܝܬܝܪ 10 ܒܨܪ، ܗܠ ܐܪܒܥܐ ܐܝܬܠܢ. ܐܬܚ ܐܢܐ ܟܠܗ ܡܓܡܥܚ ܠܗ ܟܘܢ ܦܠܛܠܢ ܓܘܒ، ܓܘܒ ܟܠܗ ܦܠܛ 10. ܝܥܢܝ ܡܓܡܥܚ ܠܗ ܟܘܢܫܝ ܦܠܛ 10. ܐܝܬܠܢ ܩܢܘܢ ܕܟܘܢܫܐ، ܬܠܬܐ ܩܢܘܢ ܕܟܘܢܫܐ. ܩܕܡܝܬܐ ܐܝܬܠܢ ܐܝܡܢ ܕܗܘܐ ܠܢ ܣܬܝܬܐ، ܕܟܡܐ C ܝܬܝܪ C ܝܬܝܪ C ܝܬܝܪ C، ܗܕܟܐ ܝܥܢܝ مثلا ܬܪܝ ܝܬܝܪ ܬܪܝ ܝܬܝܪ ܬܪܝ ܝܬܝܪ ܬܪܝ، ܗܕܟܐ ܡܘ ܩܢܘܢ ܐܝܬܠܗ؟ ܩܢܘܢ ܕܝܗ ܫܘܐ n A، ܝܥܢܝ n ܚܕ، n ܬܪܝ، n ܬܠܬܐ، ܟܠܗ ܦܝܫܐ ܠܢ ܣܬܝܬܐ. n A. إذن ܩܢܘܢ ܕܝܗ ܡܘ ܦܝܫܐ؟ ܟܘܢܫܐ K ܡܢ ܚܕ ܗܠ K ܫܘܐ n A، n A. ܝܥܢܝ ܟܡܐ ܐܝܬܠܢ n؟ ܗܕܟ ܓܗܐ. ܓܗܐ ܬܪܝ، ܩܢܘܢ ܕܬܪܝ ܐܝܡܢ ܕܗܘܐ ܠܢ ܚܕ ܝܬܝܪ ܬܪܝ ܝܬܝܪ ܬܠܬܐ ܝܬܝܪ ܐܪܒܥܐ ܝܬܝܪ ܚܡܫܐ ܝܬܝܪ ܐܫܬܐ، ܗܕܟܐ. ܡܘ ܩܢܘܢ ܐܝܬܠܢ؟ K n، n ܝܬܝܪ ܚܕ ܥܠ ܬܪܝ. ܥܠ ܬܪܝ. ܘܪܡܙܐ ܕܟܘܢܫܐ ܡܘ ܝܠܗ؟ K ܡܢ ܚܕ ܗܠ K ܫܘܐ n. ܬܠܬܐ ܐܝܡܢ ܕܗܘܐ ܡܪܒܥܬܐ، A n ܫܘܐ ܚܕ ܡܪܒܥܬܐ، ܬܪܝ ܡܪܒܥܬܐ، ܬܠܬܐ ܡܪܒܥܬܐ، ܐܪܒܥܐ ܡܪܒܥܬܐ، ܡܘ ܩܢܘܢ ܐܝܬܠܗ؟ n، n ܝܬܝܪ ܚܕ، ܬܪܝ n ܝܬܝܪ ܚܕ ܥܠ ܐܫܬܐ، ܘܟܘܢܫܐ K ܡܢ ܚܕ ܗܠ K ܫܘܐ n. K ܡܢ ܚܕ ܗܠ K ܫܘܐ n. ܐܢܐ ܬܠܬܐ ܐܝܡܢ ܕܗܘܝܐ ܚܕ ܒܓܢܗ، مثلا ܬܪܝ ܝܬܝܪ ܬܪܝ ܝܬܝܪ ܬܪܝ، ܐܘ ܗܘ ܝܬܝܪ ܚܕ ܝܬܝܪ ܬܪܝ ܝܬܝܪ ܬܠܬܐ ܝܬܝܪ ܐܪܒܥܐ ܝܬܝܪ ܚܡܫܐ ܝܬܝܪ ܐܫܬܐ، ܘܗܪ ܗܕܟ ܐܢܐ ܐܚܪܢܐ. ܐܝܬܠܢ ܛܘܦܣܐ ܬܠܬܐ. K ܫܘܐ ܡܢ ܚܕ ܗܠ K ܫܘܐ ܐܫܬܐ ܝܠܗ ܬܡܢܝܐ. ܒܝܬ، K ܟܘܢܫܐ ܡܢ K ܫܘܐ ܚܕ ܗܠ K ܫܘܐ ܚܡܫܐ. ܓܡܠ، K ܫܘܐ ܚܕ ܗܠ K ܫܘܐ ܫܒܥܐ. ܐܬܚ ܐܝܬ ܝܠܗ ܬܡܢܝܐ، ܐܢܝ ܩܡ ܡܦܠܚܚ n A. ܝܥܢܝ ܟܡܐ ܐܝܬܠܢ؟ ܐܫܬܐ ܒܬ ܬܡܢܝܐ ܦܠܛܐ ܠܢ 48. ܐܝ ܬܪܝ K، ܐܢܝ ܩܢܘܢ ܕK، n، n ܝܬܝܪ ܚܕ ܥܠ ܬܪܝ. n ܕܝܢ ܟܡܐ ܝܠܗ؟ ܚܡܫܐ، ܚܡܫܐ ܝܬܝܪ ܚܕ ܥܠ ܬܪܝ. ܝܥܢܝ ܐܫܬܐ، ܐܫܬܐ ܒܬ ܚܡܫܐ 30 ܥܠ ܬܪܝ، 15. ܐܝ ܬܠܬܐ ܡܪܒܥܬܐ. ܡܘ ܦܝܫܐ n؟ n ܝܬܝܪ ܚܕ، ܬܪܝ n ܝܬܝܪ ܚܕ ܥܠ ܐܫܬܐ. n ܕܝܢ ܟܡܐ ܝܠܗ؟ ܫܒܥܐ. ܫܒܥܐ ܝܬܝܪ ܚܕ، ܬܪܝ ܒܬ ܫܒܥܐ ܝܬܝܪ ܚܕ ܥܠ ܐܫܬܐ. ܟܡܐ ܦܝܫܐ ܠܢ؟ 140. ܦܠܛܐ ܠܢ n ܕܝܢ 140. ܐܬܚ ܐܝܬܠܢ ܕܘܪܫܐ، ܗܘ ܡܪܐ ܟܬܘܒ ܫܠܬܐ ܡܦܠܚܬܐ ܪܡܙܐ ܕܟܘܢܫܐ. ܕܘܪܫܐ، 62، ܦܐܬܐ، 337. سؤال 2، 1 ܝܬܪ 1 ܥܠ 4، ܝܬܪ 1 ܥܠ 9، ܝܬܪ 1 ܥܠ 16، ܝܬܪ 1 ܥܠ 25. 3، ܓܠܘܙܐ 3 ܝܬܪ 6 ܒܨܪ 9، ܝܬܪ 12 ܒܨܪ 15. ܐܝܬܠܢ سؤال ܕ4، 1 ܝܬܪ 10 ܝܬܪ 100 ܝܬܪ 1000 ܝܬܪ 10000. ܘسؤال ܕ5، 100 ܝܬܪ 95 ܝܬܪ 90 ܝܬܪ 85 ܝܬܪ 80. ܐܬܚ ܗܘ ܡܪܐ ܟܬܘܒ ܫܠܬܐ ܡܦܠܚܬܐ ܪܡܙܐ ܕܟܘܢܫܐ. ܡܘ ܐܝܬܠܢ؟ A، N ܫܘܐ. ܡܘ ܐܝܬܠܢ؟ 1، 1 ܥܠ 4، 1 ܥܠ 9، 1 ܥܠ 16. ܟܡܐ ܝܠܗ زيادة؟ 1 ܡܪܒܥܬܐ، 2 ܡܪܒܥܬܐ، 3 ܡܪܒܥܬܐ، إذن 1 ܥܠ K ܡܪܒܥܬܐ. K ܕܝܢ ܡܢ ܟܡܐ؟ K ܡܢ 1 ܗܠ 5. K ܡܢ 1 ܗܠ 5. ܬܪܝ ܐܝܬܠܢ ܚܕ ܓܠܘܙܐ ܚܕ ܣܝܘܡܐ، إذن ܐܣܐ ܕK ܟܡܐ ܝܠܗ زيادة؟ 3، 6، ܝܥܢܝ 3، 3. إذن 3 ܝܬܪ. ܐܝܬܠܢ ܐܝ ܐܚܪܬܐ ܡܘ ܦܝܫܐ ܠܢ؟ AN ܫܘܐ K. ܟܡܐ ܝܠܗ زيادة؟ ܐܝܬܠܢ 10، ܐܣܐ ܕN ܒܨܪ 1، K ܡܢ 1 ܗܠ K 5. ܐܝ ܐܚܪܬܐ ܡܘ ܐܝܬܠܢ؟ AN ܫܘܐ ܟܡܐ ܐܝܬܠܢ؟ 100، ܝܥܢܝ ܐܝܬܠܢ 105 ܒܨܪ 5. ܟܡܐ ܝܠܗ زيادة؟ 5 ܒܨܪ N. N ܒܨܪ 5. ܐܝܬܠܢ 1 ܒܨܪ 5، ܦܝܫܐ ܠܢ 4. ܐܝܐ ܝܬܪ 105 ܝܬܪ 5 ܒܨܪ N. ܐܬܚ ܐܝܐ ܐܚܪܬܐ، ܟܡܐ ܝܠܗ زيادة؟ 3، 3، 3 زيادة. إذا ܡܘ ܦܝܫܐ؟ AN ܫܘܐ ܟܘܢܫܝܗܝ ܟܡܐ ܝܠܗ؟ ܐܝܬܠܢ ܬܡܪܚ 3، 3 ܝܬܪ 3 N. N ܫܩܠܚ 1، ܐܝܐ 6 ܒܨܪ، 6 ܝܬܪ 3، 6 ܒܨܪ 3 N ܝܬܪ 6. ܐܝܬ ܪܒܐ ܐܘܪ̈ܚܬܐ ܡܨܚ ܫܪܚ ܠܗ. ܐܝܬܠܢ ܗܪ ܡܢ ܕܘܪܫܐ سؤال ܕ6، ܐܝܬܠܢ K ܡܩܦܨܐ، K ܡܢ 1 ܗܠ K 21. سؤال ܕ7، سؤال ܕ7، ܓܠܘܙܐ 1 ܐܣ K ܝܬܪ 1، 12 ܥܠ K ܡܪܒܥܬܐ. K ܡܢ 1 ܗܠ 4. ܘ8 ܐܝܬܠܢ ܓܠܘܙܐ 5 K، K ܡܢ 5 ܗܠ K ܫܘܐ 10. ܐܬܚ ܐܝ ܡܪܐ ܡܩܦܣܐ، ܩܢܘܢ ܕܝܢ ܡܩܦܣܐ ܡܘ ܝܠܗ؟ N، N ܝܬܪ ܚܕ، ܬܪܝ N ܝܬܪ ܚܕ ܥܠ ܐܫܬܐ، ܘK ܕܝܢ ܟܡܐ ܝܠܗ؟ 21. ܐܝܐ ܬܪܝ N ܬܡܐ ܐܝܬܠܢ ܡܪܒܥܬܐ، إذا ܡܬܚ ܩܢܘܢ ܕܡܪܒܥܬܐ. ܘܐܝ ܐܚܪܬܐ ܐܝܬܠܢ ܓܠܘܙܐ ܚܡܫܐ K، ܡܢ ܚܡܫܐ ܗܠ 10 ܡܬܚ ܠܗ K، ܡܢ ܚܕ ܗܠ K ܗܪ. ܝܥܢܝ ܚܕ ܡܬܚ K ܚܕ، ܝܥܢܝ ܓܠܘܙܐ ܚܕ، ܡܫܪܝܐ ܓܠܘܙܐ ܚܕ. إذا ܣܝܘܡܐ ܓܠܘܙܐ، ܣܝܘܡܐ ܓܠܘܙܐ، ܣܝܘܡܐ ܓܠܘܙܐ، K 12 ܥܠ ܚܕ ܡܪܒܥܬܐ، 12 ܥܠ ܬܪܝ ܡܪܒܥܬܐ، 12 ܥܠ ܬܠܬܐ ܡܪܒܥܬܐ، ܘ12 ܥܠ ܬܠܬܐ ܐܣ ܐܪܒܥܐ. ܘܗܕܟܐ ܒܬ ܡܟܡܠܚ. ܐܘ ܗܠ ܕܐܟܐ ܦܪܩ ܠموضوع ܕܝܢ، ܬܐ ܫܩܠܚ موضوع ܚܕܬܐ، ܕܪܣ ܕܝܬܐ، ܝܥܢܝ ܩܝܦܘܬܐ ܘܫܠܝܬܐ ܚܘܫܒܢܝܐ.